ሰላመትና ተብጽሓኩም፣ ትራይ መቅሩብ እንደቃኩም በርናምጅና ታብዕ ለህለየኩም፣ ሓይሳብ መተቕብለ ቴሌቪዝዮን ኤርትርያ እንደትለይኩ ኣኽባር ቀደም ገልኩም፣ ዋሰልፍ የልዓባይ ርእሱም። ዮም እባ ገባ ፍሑሳት ላቦራቶሪ 27 መዋጥን ኮሮና ቫይረስ ከም ረክበዮም ተኣከዳ። ቅዋት ባሕር ኤርትርያ ኩንታል ወሰር ለልትመዘን ሙኸድራት ሓን መራቀበት ኣታ። ዲብ ሙዴርየት ዔላ በርዕድ ኸጥ መዋሰላት ባልዋ ኢራ እብ ሰዳይት ማሽኔሪ ሰኔ። እትፋቅ ምን ኣሜሪካ፣ ብሪጣንያ ወኣውስትራልያ ኣፍካር ሓርብ ክምቡ ቻይና ሸርሐት። ወካይል ኣሜሪካ ወጣሊባን ዲብ ቀጠር እንዳ ኣማሕበረው ከም ለሀድጎ ተኣመረ። እት ኤሮጳ እስክ ሰነት 2022 ዝያድ 700,000 ነፈር እብ ኮቪድ 19 ክም ዘይኮነ ትዋገም። ኣርእስቲ ኣኽባር ታባ ጸናሕኩም፣ እዚ ዲብ ተፋሲሉ። ዮም እት መራክዝ ክልኩሉ ወመራክዝ ፍሑስ ኣቃሊም ምግብ ግብለት ወዓንሰባ እባ ገባ ፍሑሳት ላቦራቶሪ 27 መዋጥን ኮሮና ቫይረስ ክም ረክበዮም ተኣከዳ። እቶም 10 ምን ኣቅሊም ምግብ በህለት ሰለስ ምን መርከዝ ክልኩል፣ ሰብዑ ሄ ምን መራክዝ ፍሑስ ዲብ ገብኦ፣ ኦርኦሮ ምን ኣርባዕተ ኣስመራ፣ ቀሓውታ፣ ምግብ መዲነት፣ ጎዳይፍ፣ ፓራዲዞ፣ ገጀረት ወዓዲ ጎምቦሎ፣ 16 ምን መራክዝ ፍሑስ ኣቅሊም ግብለት በህለት ሓምስ ምን ዓዲ ቀይሕ፣ ሓምስ ምን ድባርዋ፣ ኣርባዕ ምን መንደፈራ፣ ኦሮት ምን ሰንዓፈ ወኦሮት ምን ዓዲ ጉልቲ እታ ክምሰልሁማ፣ ኦሮት ምን መርከዝ ፍሑስ ከረን ኣቅሊም ዓንሰባቶም። እሊ ክና ዲብ እንቱ፣ ኮሮና ቫይረስ እንደ ረክበዮም ከዲብ እስብዳልያት መራዐየት ገብእ እግሎም ለጸንሐው 32 መዋጥን እንደ ሓየው ልትሳርሖ ተህለው፣ ወ96 ሰነት ምን ኣቅሊም ግብለት፣ ወ93 ሰነት ምን ኣቅሊም ዓንሰባ ክም ሞተው ተኣመረ። እብ ኣሳስ እሊ ዓም ብዝሔላ ኮሮና ቫይረስ ለረክበዮም መዋጥኒን እስክለ ዮመተ 70,250 ባጽሕ ሀላ። 70,014 ምኖም እንደ ሓየው ለትሳርሐው፣ 57 ለሞተው፣ 179 እስክለ ሓን መርዓየት እስብዳልያት ለህለውቶም። ውዛረት ዓፍየት 24 ኖቬምበር ሰነት 2021። ቅዋት ባሕር ኤርትርያ ዲብ ማይ ኤርትርያ እባ ወደያ ናይ መራቀበት ወራት ሄርባል ሬሲን ለጅንሱ ሓደ ኩንታል ወሰር ሙኸድራት ሓን መራቀበት ኣታ። እሊ ዲብ ዓድ እተ ለእተ ለትጸበጠ ሙኸድራት ምን ሄርባል ካናቢስ ለጅንሱ ዲብ ገለ ኣውካድ ለልትጸበጥ ለዐለ ጅንስ ሙኸድራት ለሰበባ መደረት እብ 10 ዕጹፍ ክም ዘይድ እብ ላቦራቶሪ ክምሰል ተኣከዳ መስኡል ተሕቂቅ ጀራይም ኣቅሊም ቅብለት በሐር ቀያሕ ሜጀር ግርማይ ከበደ ሐበረ። ለሙኸደራት ማለ 23 ኖቬምበር ወካይል ውዛረት ዓፍየት፣ ውዛረት ዓድል፣ ውዛረት እዕላም፣ ቅዋት በሐር፣ እዳረት መዲነት ባጽዕ ወፖሊስ ኣቅሊም ቅብለት በሐር ቀያሕ እተ ለሐድሮ ዓደት ነዳ። መስኡል ተሕቂቅ ጀራይም ኣቅሊም ቅብለት በሐር ቀያሕ ሜጀር ግርማይ ከበደ ዲብ ደንጎባ መጅተማዕ እብ ዓመት ሸባብ ሄ እብ ፍንቱይ አረይ ሙኸደራት እግል ኢልግብኦ እግል ልደገጎ ወሸክ ለለአወደ ሐቆ ረአው አጊድ ፖሊስ እግል ለሐብሮ እንደ ትፋነ ቅዋት በሐር ለወደዋ መራቀበት ሐመደ። ዲብ ኣቅሊም ዓንሰባ ሙዴርየት ዔላ በርዕድ ለሀላ ኸጥ መዋሰላት ባልዋ ኢራ እብ ሳዳይት ማሽኔሪ ሰነ ሀላ። ለኸጥ ዲብ ናይ እጅትማዕየት ወእቅትሳድ ወራታት መታክል ጋብእ ክም ጸንሐ ለሐበረው ስካን፣ እብ ፍንቲት ደገጊት ቀረጫ፣ ዐዲ አመኖ፣ ዐዲ ሕድሪት ወኢራ እግል ከደማት ዓፍየት ወብዕድ ቀድያት ዔላ በርዕድ ዲብ ገይሶ ማሎም ወወቅቶም በደ ክምሰል ዐለ ሸርሐው። መስኡል እዳረት ደዋይሕ ኢራ ተሓት አሰይድ ጋብር ተኽላይ ተሀበየ ሐብሬ፣ ስካን ለባካት መሕገዝ መዋሰላት እግል ለአቅልሎ ኬዋ ወዱ ክም ጸንሐው፣ ወእሊ ደማን ለቡ ክም ኢኮን እንደ ሐበራ፣ ጠሉባ ለዐለው ሰዳይት ማሽኔሪ ምን መጸቶም ፋርሓም ክምሰልቶም አፍሀመው። ለገበይ ሐቆ ሰኔት መአሰሰት መዋሰላት ሐራት አቶቡስ እንደ የመመት መሕገዞም እግል ተአርትዕ ክምሰል ደምኖ ለሐበረ ሰይድ ጋብር፣ ስካን እብ መጃምዕ እንደ ትነዘመው ዲብ አስንዮት ወመታብዓት ለኸጥ ክምሰል ከድሞ አከደ። ኢራ ታሕታይ ምን ዔላ በርዕድ እንክር ቅብለት ምፍጋር ጸሓይ 10 ኪሎ ሜትር ራይመት ትትረከብ። መርከዝ ዓፍየት ጸዕዳ ክርስትያን ፈሀም ሸዓብ እንደ ዐባ መደት ወሊድ ወዕምስና ለትሳድፍ ሞት እማት ወዓሉቅ እግል ትንቀስ ከድም ሀላ። መሓደራት ዓፍየት ወበራምጃት ፍዲት ምን ለለደምዕ ከደማት ክምሰልቱ ለሐበረ መስኡል ለመርከዝ ዓፍየት ነርስ ኢዮብ ተኽላይ፣ 13 ጅንስ ፍዲት ክም ልትሀየብ ወቀደም ወሊድ መታብዓት ለወዴ ዐመሲ ሄኒ ዕልበን ዘይት ክምሰል ሀለ አብርሀ። መስኡል ክዳማት ዓፍየት ዲብ ሙዴርየት በሪኽ አሰይድ አማን ሐዲሽ እብ ጀህቱ፣ ዲብ ረአስ ለብ ሕኩመት ለልዳለ አላት ሕክምና ወደዋ፣ ስካን ጻዕዳ ክርስትያን እብ ዝያድ 200,000 ናቅፋ ምን ሽቅል በረ ጋብእ ለጸንሐ ከጥ ማይ ወአምቡላንስ ክምሰል አስነው እንዴ ሐበረ፣ እብ ደረጀት መዓያ ልሰርገል ለህላ በራምጃት ነዳፈት ድዋር እግል ለአተላለ አትፋቀደ። እት ምዴርየት በሪኽ ዲብ ጻዕዳ ክርስትያን ዎሮት መርከዝ ዓፍየት፣ ዲብ ሀዘጋ፣ ጸዓዘጋ ወዐዲ ሽማግሌ ህዬ ሰለስ ዕያደት ሀላ። እት መዲነት ከረን ምን 3 አስክ 6 ወሬሕ ምህነት ደርሶ ለጸንሐው 34 ሻብ ዲብ ዮም 14 ኖቬምበር ደሐረው። ለደረሰ 19 ፈን አሽቃል ከላጥ፣ 15 ቴክኖሎጂ ኮምፒተር ለደርሰው ቶም። እት ዐደት ለመድሐራት ለሐድረት ዲብ ፈርዕ ማሕበር ወጠን ሸባባት ወደረሰ ኤረትርያ አቅሊም ዐንሰባ መስወለት መሻርዕ ሻምላ ገብረኪዳን፣ ለተእሂል ክፋል ናይለ መቅደረት ሸባባት እግል ትትበነ ልሰርገል ለህለ በራምጃት ክምሰልቱ አከደት። መስኡል ፈርዕ ማሕበር ወጠን ሸባባት ወደረሰ ኤረትርያ እተ አቅሊም ሻብ አዛዚ በረኸትአብ እብ ጀህቱ፣ ለደሐረው ራክባሙ ለህለው በክት እንዴ ትነፈዐው፣ ርሖም እግል ልርፍዖ ወእግል ድዋሮም መሰል ተቅይር እግል ልግብኦ ትፋነ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰባ አሰይድ ሀይለ ተወልደብርሃን እብ ጀህቱ፣ ለተእሂል መበገስ እግላ ተሌ ሄራር መናበረት እንዲኢኮን፣ ናይ ደንጎበ ሀደፍ ክም ኢኮን እንዴ ሐበረ፣ ለእሉ ከስበው አምር እብ ሽቅል እግል ልጠውሩ ወመትነፈዐት እግል ልግብኦ ሄኔ አትፋቀደ። እት አቅሊም ዐንሰባ ምስል ሰብ ሽርከት ዐማር እባ ትገብእ መዓውነት ዲብ ሰነት 2020 ወ2021 ምን 3 አስክ 9 ወሬሕ ዲብ አትነሰአ ተእሂል ተዋብ ደወርህ ወንህብ፣ አሽቃል ከዐለ ወአሻም፣ ጀላል ጭገር፣ አትሳናይ ሞተራት ማይ፣ አላት ሙሲቀት ወጸሪብ ዕጨይ ወሐጺን ለሻረከው 343 ሻብ ክምሰል ደርሰው ምን ማሕበር ወጠን ሸባባት ወደረሰ ኤረትርያ አቅሊም ዐንሰባ ለትረከበት ሐብሬ ተአፍህም። ሓይሳም መተቅብለትና ሐቆ እላ መትዓደይት ህዬ አክባር ካርጅ። አሜሪካ፣ ብሪጣንያ ወአውስትራልያ ዲብ ሐልፋ ወርሕ ሴፕቴምበር ለፈረመያሀ እትፋቅየት አምን፣ አፍካር ሐርብ ብሩድ ክምሰል ብእታ እንዴ ሸርሐት፣ ቻይና እብ ድግማን መቃወመተ አከደት። ለአውስትራልያ ሳብሜሪናት ሐርብ ጥዉር እግል ቲጹር ለትሰደ እትፋቅየት ሱላስየት፣ አምን ኤስያ ዲብ ብቆት ክምሰል ትካረ ለሐበረት ውዛረት ካርጅየት ቻይና፣ ዐዳ ተጠውራታ ትታብዑ ክም ህሌት ዮም 24 ኖቬምበር አተመረት። ለእትፋቅየት ጅግራ ጠወሮት ወዝቢ አስልሐት ሰበት ሰብብ፣ እብ ደረጀት ዐለም እግል ትክለቃ ለትቀድር ፈርሀት ቀላል ክም ኢኮን መሐልሊን ዐስከርየት ዲብ ሸርሖ ጻንሓም ቶም። ድወል ምውዳቅ ጸሓይ ዲብ ለትፈናታ ድዋራት ዐለም መሻክል አምን ከልቃ ክምሰል ህለያ ልትሀደግ። ወካይል አሜሪካ ወጣሊባን ምን ለትመጽእ ሳምን እንደ አንበተው ዲብ መዲነት አደውሓ ቀጠር እንደ አማሕበረው ክም ለሀድጎ አሜሪካ ማሌ 23 ኖቬምበር አተመረት። ሀደፍ ለክልኤ ሳምን ለለአተላለ ህድግ እብ መጋድዐት አሳሲ ጠለባት መናበረት ልጀረሶ ለህለው አፍጋን እግል ስድየት ክምሰልቱመ ልትሀደግ። እብ ሰበብ ለመትአታታይ ካርጅ ዝያድ 22 ሚልዮን አፍጋኒን ራድኢት ሻፍገት ልትሃከው ክምሰል ህለውመ ተቃሪር ለሐብር። እሊ ክእነ ዲብ እንቱ፣ ዲብ አፍጋኒስታን ክሉቅ ለሀላ ናይ አምን ወዐስከርየት ቴለል ክም አፍረሀየን ለሸርሐ ኡዝበኪስታን ወካዛኪስታን፣ ዲበ ምስል አፍጋኒስታን ለልትሓደድ ድዋራት ሳምን ለለአተላለ ተድሪብ ዐስከሪ እብ ሕበር ወድያ ክምሰል ህለያ ትሸርሐ። እት አፍጋኒስታን ሱዱፍ ለሀለ መሻክል ዲብ ገዋረ ድወል እንዴ ኢተርፍ ሸቀላት አምን ካልቅ ክምሰል ሀላመ መተቅብለት ወግምናዮም ለህይቦም። እት ኤሮጳ፣ እስክ ወርሕ ማርስ ናይ ሰነት 2022 ዝያድ 700,000 ነፈር እብ ሰበብ ገሽለት ኮቪድ 19 እግል ሊመውቶ ክምሰል ቀድሮ ሰብ መቅደረት ዓፍየት ሐዘረው። ለሰብ መቅደረት እሊ ተሕዚር ለሀይቦ ለህለው፣ ዲብ ድወል ኤሮጵያ ቅያስ ሕማም ወሞት ናይለ ገሽለት ወስክ ክምሰል ሀላ እንዴ ሐበረው ቱ። እብ አሳስ ተቃሪር ዓፍየት፣ ዲበ ቃረት እተ ሐልፈያ ሰቡዕ አምዕል ሌጠ ሐድ 2 ሚልዮን ሐዳይስ ሐማይም ስጁላም ህለው። እት ኤሮጳ ዓም ብዝሔ ለኮሮና ቫይረስ ለረክበዮም ዝያድ 1.5 ሚልዮን ባጽሕ ክምሰል ሀላ ለተቃሪርመ እብ ተውሳክ ለፍህም። እብላ ዛሂረት ለትሻቀለያ ብዝሓት ድወል ኤውሮጳ ምን ሐዲስ ናይ ደብእ ምስዳራት ወፍዲት እብ ጀብር ለህይባ ክምሰል ህለያ ልትሀደግ። እብ ደረጀት ዐለም እብ ኮሮና ቫይረስ ለትጸበጠው ሐድ 260 ሚልዮን፣ ቅያስ ሞት ህዬ ዝያድ 5.1 ሚልዮን ባጽሕ ሀላ። አርእስ ለአክባር እብ ድግማን። ዮም እበ ገብአ ፍሑሳት ላቦራቶሪ 27 ምዋጥን ኮሮና ቫይረስ ክም ረክበዮም ተአከደ። ቅዋት በሐር ኤረትርያ ኩንታል ወሰር ለልትመዘን ሙከደራት ሐን መራቀበት ዐዳ። ዲብ ሙዴርየት ዔላ በረድ ከጥ መዋሰላት ባልዋ ኢራ እብ ሰዳይት ማሽኔሪ ሰኔ። እትፋቅ ምን አሜሪካ፣ ብሪጣንያ ወአውስትራልያ አፍካር ሐርብ ክምቡ ቻይና ትትቃወም። ወካይል አሜሪካ ወጣሊባን ዲብ ቀጠር እንደ አማሕበረው ክም ለህድጎ ተአመረ። እት ኤሮጳ አስክ ሰነት 2022 ዝያድ 700,000 ነፈር እብ ኮቪድ 19 ክም ልትዋገም። ሓይሳም መተቅብለትና አክባር እብ ዓመት እትላ ትማም ህሌነ ወምስላ ታርፍና ህለ ብርሃን።